ܘܡܫܡܗ̈ܐ ܓܘ ܐܬܪܐ. ܚܙܝܢ̈ܢ ܡܘܚܒ̈ܐ، ܐܘܦ ܐܗܐ ܡܬܐ ܚܠܝܬܐ ܕܡܝܙܐ ܐܝܬ ܗܘܐ ܠܗ ܚܕ ܣܗܡܐ ܡܢ ܥܘܕܪܢܐ ܘܦܘܠܚܢܐ ܕܪܒܝ ܣܪܓܝܣ ܐܓܐܓܢ، ܘܐܗܐ ܟܕ ܩܝܡܬܐ ܝܠܗ ܣܝܥܬܐ ܥܠܝܬܐ ܕܨܝܘܬܐ ܕܟܠܕܝ̈ܐ ܣܘܪ̈ܝܢܝܐ ܐܬܘܪ̈ܝܐ، ܒܒܢܝܬܐ ܕ20 ܒܬܘܬ̈ܐ ܩܐ ܡܬܐ ܕܡܝܙܐ، ܘܒܚܕ ܦܨܠܐ ܕܪܝܐ ܦܪܝܫܐ ܡܢ ܐܕܫ̈ܐ. ܘܐܕܝܘܡ ܒܚܙܝܐ ܝܘܚ ܟܡܐ ܫܦܝܪܬܐ ܝܠܗ ܡܬܐ ܕܡܝܙܐ ܒܐܢܝ ܒܬܘܬ̈ܐ ܣܩܝܠ̈ܐ ܘܡܘܪܝܙ̈ܐ. ܡܗܝܡܢ ܡܝܙܐ قديم ܝܠܗ. ܝܥܢܝ ܐܢܐ ܡܨܘܪܢ ܝܥܢܝ ܒܒܒܝ، ܐܢܐ ܒܒܐ ܕܚܡܫܐ ܝܘܢ. ܘܩܡ ܡܢܢ ܐܝܬ ܗܘܐ ܡܙܢܝܐ، ܩܡ ܕܐܬܐ ܗܘܐ ܣܒܐ ܕܒܒܝ ܝܥܢܝ، ܐܝܬ ܗܘܐ ܡܙܢܝܐ ܓܘ ܡܝܙܐ. ܒܣ تاريخ ܕܝܗܢ ܝܥܢܝ قديم ܝܠܗ. ܕܟܘܪܬܝ ܐܢܐ ܒ61، ܐܝܐ ܝܥܢܝ ترحيل ܩܘܝܐ، ܝܥܢܝ ܟܠܗ ܡܬܐ ܩܡ ܗܘܐ ܠܗ. ܘܕܝܪܢ ܒ63 ܘܚܕ ܒܝܢ ܐܚܪܢܐ، ܠܐ ܥܫܠܐ ܠܐܟܐ. ܘܒ70، 71 ܗܡ ܕܝܪܢ ܚܕ ܒܝܢ ܐܚܪܢܐ، ܥܠ 75. ܒܪܐ ܠܗ ܐܝܬܢ قضية جزائر ܡܣܠܡ ܠܗ كردية، ܗܡ ܐܚܢܢ ܨܠܐ ܗܘܐ ܠܢ ܒܓܕܕ. ܘܒܬܪ ܗܕܟ، ܒ88، ܣܩ ܗܘܐ ܠܢ ܐܚܢܢ ܡܙܢܝܐ ܒ88، ܐܝ ܫܩܠܬ قضية أنفال، ܩܡ ܪܚܠܝ ܠܗ ܟܠ ܡܙܢܝܐ ܘܩܛܠ ܠܗ ܐܪܒܥܐ ܐܚܘܢܘ̈ܬܐ، ܒاعتبار ܠܗ شهداء ܝܥܢܝ ܕܡܝܙܐ ܝܠܗ. ܘܒܬܪ ܗܕܟ، ܒܬܪ سقوط، ܣܩ ܗܘܐ ܠܢ، ܝܥܢܝ ܒܩܘܪܐ ܠܡܬܐ، ܘܙܠܢ ܪܓܥ ܠܢ ܘمكتب ܕܗܘܟ ܣܪܟܝܣ ܐܓܐܓܢ، ܩܡ ܒܢܝ ܠܢ 20 ܒܬ̈ܐ، ما شاء الله ܘܠܐ ܒܬ̈ܐ. ܘإن شاء الله ܘܠܝ ܝܘܠܢ ܕܐܚܕ، ܒܢܝ ܠܢ ܒܬ̈ܐ ܐܚܪ̈ܢܐ ܘܥܕܬܐ ܘقاعة ܘكهرباء ܘܡܝܐ ܘܟܠ ܡܢܕܝ، مشروع ܕܡܝܐ ܡܝܬܝ ܠܢ. ܡܗܝܡܢ، ܒܚܠܡܐ ܒܚܙܚ ܗܘܐ ܠܗ. ܡܗܝܡܢ ܝܥܢܝ، ܠܐ ܐܚܢܝ ܡܨܚ ܗܘܐ ܒܢܚ ܗܘܐ، ܘܠܐ ܡܨܚ ܗܘܐ ܒܢܚ ܗܘܐ. ܝܥܢܝ ܪܒܐ ܫܟܪܚ ܠܗ ܕܩܡ، ܝܥܢܝ ܕܩܡ ܡܕܝܪܢ ܠܓܢܐ الموطن ܕܝܢ. ܝܥܢܝ موطن زحمة ܝܠܗ. صحيح ܐܝܬܢ ܡܙܢܝܐ ܡܣܘܦܪܐ ܘܐܢܐ، ܒܣ ܘܠܕܗܐ ܡܚܕܝ ܐܡܪܝ ܥܝܢܝ ܝܘܢ ܠܐܟܐ. ܒܥܝ ܕܪܓܐ ܝܥܢܝ. ܪܒܝ ܣܪܓܝܣ ܐܓܐܓܢ، ܐܚܢܝ ܛܥܢܚ ܡܢܬܐ ܡܢ ܐܝܕܝ، ܪܒܐ ܒܕ ܛܠܢ. 20 ܒܬ̈ܐ ܝܠܗ ܒܢܝ ܠܢ، ܘܒܬܪ 20 ܒܬ̈ܐ ܐܚܪ̈ܢܐ، أساس ܒܢܝ ܠܢ ܕܐܬܝ جماعة ܕܝܢ ܕܐܬܝ، ܐܢܐ ܡܩܒܛܝ ܒܢܝ ܠܢ 20 ܒܬ̈ܐ ܐܚܪ̈ܢܐ، ܘܒܢܝ ܠܢ ܥܕܬܐ، ܘܒܢܝ ܠܢ مدرسة ܘقاعة ܘمشروع ܕܡܝܐ ܡܝܬܝ ܠܢ، كهرباء ܡܝܬܝ ܠܢ. ܘܐܚܢܝ ممنون ܝܘܚ ܡܢ ܣܪܓܝܣ ܐܓܐܓܢ. ܬܦܩ ܒܢ ܗܕܟܐ ܒܣܘܪܝܐ، ܕܝܘܚ ܒܕܝܩܐ. ܠܐ والله ܐܢܐ حساب ܕܝܢ، ܕܓܢܢ، على أساس ܐܚܢܝ ܒܢܚ ܗܘܐ ܠܗ ܘܦܪܢ ܘܒقوتܢ، ܠܐ ܒܬ 100 ܫܢ̈ܐ ܐܚܪ̈ܢܐ ܬܡܐ ܬܝܘ. ܠܐ ܬܒܢ ܥܒܕܚ ܗܘܐ ܠܗ حقيقة غير. ܒܣ ܐܠܗܐ ܡܢܬܝ ܡܢ ܐܝܕܝܗ، ܘܐܠܗܐ ܝܗܒܠ ܠܗ ܚܝ̈ܐ إن شاء الله. ܐܚܢܝ ܛܥܢܚ ܡܢܬܐ ܡܢ ܐܝܕܝܗ، ܕܝܠܗ ܒܘܠܐ ܐܝ ܙܚܡܬܘܬܐ ܘܕܝܠܗ ܬܦܩܐ ܒܬ ܣܘܪܝܐ، كافة ܠܣܘܪܝܐ ܕܝܠܗ ܓܘ شمال مثلا. ܗܘ ܠܐ ܙܠܐ ܠܐܝ ܡܬܐ، ܗܘ ܠܐ ܙܠܐ ܠܐܝ ܡܬܐ، مثلا ܐܕܐ ܚܪܡܫܐ، ܬܠܐ، ܒܪܬܐ، ܟܠܗ ܠܐ ܓܠܐ ܡܟܦܘܫܐ ܠܗ ܒܢܝܐ ܠܗ ܒܬ̈ܐ، ܘمشروع ܚܕܬܐ ܗܘ ܠܐ ܒܢܝܐ ܠܗ ܛܠܝܗܢ. ܐܚܢܝ ܐܟܝ ܒܢܚ ܗܘܐ ܠܗ ܐܝ قوة، ܡܐ ܟܬ ܗܘܐ ܠܢ ܡܚܚ ܗܘܐ ܠܗ ܐܝ قوة، مثلا، ܐܘ ܒܢܚ ܗܘܐ ܒܬ̈ܐ ܠحسابܢ، ܘܠܐ ܬܒܢ ܬܪܘܨܐ غير. ܒܣ ܐܚܢܝ ممنون ܝܘܚ ܡܢ ܐܝܕܝܗ، ܘܛܥܢܚ ܡܢܬܐ ܡܢ ܐܝܕܝܗ ܡܢ ܐܪܥܐ ܠܫܡܝܐ. ܡܬܐ ܕܪܘܡܬܐ، ܡܢܕܝ ܕܩܘܘܡܐ ܝܠܗ ܓܘ ܡܬܘ̈ܬܢ ܡܢ ܒܢܝܢܐ ܘܥܘܡܪܢܐ، ܝܠܗ ܚܕܐ ܦܣܘܥܬܐ ܠܨܘܒܐ ܕܥܬܝܕ ܕܒܗܪܢܐ، ܘܠܐ ܝܠܗ ܩܝܡܐ ܒܐܗܐ ܡܢܕܝ ܣܟ ܦܪܨܘܦܐ ܝܢ ܫܘܬܐܣܐ ܘܫܘܠܛܢܐ ܘܫܪܟܐ. ܚܕ ܫܪܪܐ ܝܠܗ ܐܕܝܘܡ ܩܐ ܕܟܠܗ ܥܡܐ ܐܝܬ ܠܗ ܣܗܡܐ ܡܢ ܥܘܕܪܢܐ ܗܘ ܕܡܩܪܘܒܐ ܝܠܗ ܪܒܝ ܣܪܓܝܣ ܐܓܐܓܢ، ܘܕܠܐ ܬܦܘܬ ܩܐ ܟܠܗ ܡܬܘ̈ܬܐ ܕܒܢܝ̈ ܥܡܢ ܟܠܕܝܐ ܣܘܪܝܢܝܐ ܐܬܘܪܝܐ. ܚܙܝܢ̈ܐ ܡܘܚܒ̈ܐ، ܡܬܐ ܕܪܘܡܬܐ، ܚܕ ܫܡܐ ܚܕܬܐ ܘܚܕܐ ܡܬܐ ܚܕܬܐ، ܦܝܫܠܗ ܡܘܩܝܡܬܐ ܘܒܢܝܬܐ ܕܦܝܫܐ ܗܠ ܐܒܕ. ܝܬܝܒܬܐ ܝܠܗ ܡܬܐ ܕܪܘܡܬܐ ܒܪܩܘܒܠ ܡܬܐ ܕܒܓܝܪ̈ܐ، ܒܥܠܬܐ ܕܣܢܝܩܘܬܐ ܕܟܠܦܬܐ ܕܒܢܝ̈ ܥܡܢ ܠܒܬܘ̈ܬܐ ܘܥܪܩܬܐ ܡܢ ܡܕܝܢܬ̈ܐ ܠܐ ܫܠܝܐ ܓܘ ܐܬܪܐ، ܦܝܫܠܗ ܙܒܝܢܬܐ ܐܗܐ ܫܘܦܐ ܕܦܐܫ ܩܪܝܐ ܪܘܡܬܐ ܘܫܬܐܣܬܐ ܕܡܬܐ ܚܕܬܐ. ܘܐܗܐ ܟܕ ܩܝܡܬܐ ܝܠܗ ܣܝܥܬܐ ܥܠܝܬܐ ܕܨܝܘ̈ܬܐ ܕܟܠܕܝ̈ܐ ܣܘܪ̈ܝܢܝܐ ܐܬܘܪ̈ܝܐ، ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܒܢܝܬܐ ܕܬܠܬܝ ܒܬܘ̈ܬܐ ܓܘ ܡܬܐ ܕܪܘܡܬܐ، ܘܐܡܝܢܝܐ ܝܠܗ ܦܘܠܚܢܐ ܒܒܢܝܬܐ ܕܐܘܢܐ ܩܐ ܡܬܐ، ܘܒܦܝܫܠܗ ܢܨܝܒܬܐ ܚܕܐ ܡܟܝܢܐ ܕܒܪܩܐ ܩܬܝܗܝ، ܥܡ ܣܪܛܐ ܘܕܪܝܬܐ ܕܫܒܟܐ ܕܡܝ̈ܐ ܕܫܬܝܬܐ. ܝܐ ܐܬܪܝ ܒܬܫܥܝܬܟ ܩܝܪܐ، ܐܕܝܘܡ ܠܟܪܡܐ ܕܟܐܦ̈ܐ ܚܕܝܪܐ. ܒܬ ܙܪܥܚ ܘܪܕܐ ܒܬܪ ܘܪܕܐ، ܡܢ ܕܫܬܐ ܗܠ ܛܘܪܐ ܠܛܘܪܐ. طبعا بالبداية، ܒܣܝܡܐ ܪܒܐ ܩܐ ܡܕܝܢܬܐ ܕܥܫܬܪ، ܐܬܐ ܠܢ ܡܬܐ ܕܝܢ. طبعا ܐܚܢܝ نازحين ܝܘܚ ܡܢ ܐܢܫ̈ܐ ܕܥܩܪܐ، ܐܬܐ ܠܢ ܕܗܘܟ مهددين، ܐܬܐ ܠܢ ܐܟܐ ܙܒܢ ܠܢ ܐܝܐ ܐܪܥܐ ܘܩܡ ܒܢܐ ܠܗ ܬܠܢ ܪܒܝ ܣܪܟܝܣ ܐܓܐܓܢ. ܘܒܣܝܡܐ ܪܒܐ ܩܐ ܪܒܝ ܣܪܟܝܣ ܐܓܐܓܢ، ܕܕܘ ܒܢܝܢܐ ܕܒܢܐ ܠܗ ܬܐ ܐܘܡܬܐ ܣܘܪܝܝܐ، ܛܠܒܚ ܡܢ ܡܪܝܐ ܐܠܗܐ ܢܛܪ ܠܗ ܘܫܒܩ ܠܗ ܬܐ ܕܐܝܐ ܐܘܡܬܐ. طبعا ܠܝܬ ܗܕܟ ܡܢܕܝ ܬܐ ܕܐܢܐ ܣܘܪ̈ܝܐ ܐܬܐ ܠܗ، ܬܐ ܕܐܝܐ ܒܢܝܢܐ ܕܒܢܐ ܠܗ ܩܐ ܣܘܪ̈ܝܐ ܕܝܢ. ܒܣܝܡܐ ܪܒܐ ܩܐ ܪܒܝ ܣܪܟܝܣ ܐܓܐܓܢ. بالنسبة ܠܡܬܐ ܪܘܡܬܐ ܐܚܢܝ ܟܠܢ نازحين ܝܘܚ ܕܝܘܚ ܨܠܝ ܡܢ موصل ܐܟܐ. ܐܬܐ ܗܘܐ ܠܢ ܟܠ ܣܪܛܢ تهديدات، ܐܬܐ ܠܢ ܐܟܐ ܫܩܠ ܠܢ ܐܝܐ ܐܪܥܐ ܩܡ ܙܒܢܚ ܠܗ. ܩܡ ܙܒܢܚ ܠܗ ܘܐܝ ܫܡܐ ܕܡܬܐ، ܝܥܢܝ ܣܝܪܟܐ ܓܠܒܘ ܓܘܗ ܝܗܘܐ. ܡܢ ܟܘܪܕܝ ܩܡ ܚܘܠ ܩܡ ܕܒܕܚ ܠܗ ܣܘܪܝܬ، ܐܘܙܚ ܠܗ ܡܬܐ ܕܪܘܡܬܐ. 30 ܒܬ̈ܐ ܝܠܗ ܕܝܗ ܒܢܝܐ ܠܢ ܪܒܝ ܣܪܟܝܣ ܘܒܣܝܡܐ ܪܒܐ. ܘܐܝܬܢ ܒܥܬܐ ܘܩܕܝܡܐ إن شاء الله، بالنسبة للخدمات ܕܝܢ، ܬܐ جادة ܕܝܢ ܘܬܐ ܒܪܩܐ ܘܡܝܐ. طبعا ܠܐ ܡܨܚ ܗܘܐ ܐܚܢܝ، ܠܐ ܬܘܐ ܗܘܐ ܪܒܝ ܣܪܟܝܣ ܐܢܐ ܐܬܪܐ ܐܚܢܝ ܠܐ ܣܒܢ ܒܢܚ ܗܘܐ ܡܢܕܝ. ܐܘ ܕܡܢܕܝ ܕܝܠܗ ܠܘܝܙܐ ܠܗ ܪܒܝ ܣܪܟܝܣ، ܐܦ ܚܕ ܠܐ ܠܘܝܙܐ ܠܗ ܓܘ ܕܘܢܝܐ ܟܠܗ ܟܘ ܚܕ ܠܐ ܠܘܝܙܐ ܠܗ. ܕܝܠܗ ܠܘܝܙܐ ܐܘ ܬܐ ܣܘܪ̈ܝܐ ܕܝܢ. ܛܠܒܚ ܡܢ ܐܠܗܐ، ܡܢ ܡܪܬܝ ܡܪܝܡ، ܬܕ ܢܛܪܝ ܠܗ ܛܠܢ، ܬܕ ܦܐܫ ܩܕܘܐ ܬܐ ܟܠ ܣܘܪ̈ܝܐ ܕܝܢܐ ܓܘ ܕܐܝܐ ܐܘܡܬܐ ܘܟܠ نازحين ܕܝܢܐ، ܐܢܐ ܐܢܫ̈ܐ ܕܝܢܐ ܗܕܕܐ ܘܟܐܬܝ ܐܟܐ ܘܗܘ ܟܣܬܪ ܐܠܗ ܘܟܒܢܐ ܛܠܗ ܒܝܬܗ ܘܬܗܘܐ ܒܣܝܡܐ ܪܒܐ. ܘܐܕܝܘܡ ܒܚܙܝܐ ܝܘܚ ܩܕ ܒܢܝ̈ ܡܬܐ ܕܪܘܡܬܐ ܫܢܘܝܐ ܝܠܗ ܓܘ ܒܬܘ̈ܬܝܗܝ ܚܕ̈ܬܐ، ܒܣܒܪܐ ܕܦܝܫܬܐ ܗܠ ܐܒܕ ܘܒܟܠ ܢܝܚܘܬܐ. ܘܡܢܕܪܫ ܛܥܝܢ ܠܗܘܢ ܡܢܬܐ ܪܒܐ ܓܘܪܬܐ ܡܢ ܪܒܝ ܣܪܓܝܣ ܐܓܐܓܢ ܠܕܐܢܝ ܬܪܡܝܬ̈ܐ ܬܫܥܝܬܢܝ̈ܐ ܕܩܡ ܫܪܪ ܠܗܘܢ ܩܬܝܗܝ ܘܛܠܝܒ ܠܗܘܢ ܩܬܗ ܫܘܫܛܐ ܘܡܢܬܝܬܐ. ܐܗܐ ܕܪܓܘܫܬܐ ܫܡܝܛܬܐ، ܡܢܕܪܫ ܦܝܫܐ ܕܘܪܒܬܐ، ܐܢ ܐܫܝܬܐ ܠܐ ܒܝܠܗ، ܫܪܐ ܗܝ ܫܝܬܐ ܐܚܪܬܐ، ܟܠ ܚܕ ܒܐܝܕܗ ܫܦܢܬܐ، ܒܫܝܦܐ ܫܡܐ ܕܐܘܡܬܐ، ܫܡܫܐ ܠܐ ܗܘܝܐ ܫܝܦܐ، ܐܘܡܬܢ ܦܝܫܐ ܫܡܫܢܬܐ. ܐܗܐ ܐܬܢ ܕܝܠܗ ܣܬܝܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗܬܢ، ܒܝܘܠܦܢܐ ܕܒܪܘܢܐ ܒܪܬܐ. ܐܗܐ ܐܬܢ ܕܝܠܗ ܣܬܝܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗܬܢ، ܒܝܘܠܦܢܐ ܕܒܪܘܢܐ ܒܪܬܐ. ܓܗܐ ܐܚܪܬܐ ܐܗܐ ܐܬܐ، ܒܙܩܪܚ ܠܗ ܡܠܬܐ ܒܡܠܬܐ. ܐܢ ܐܕܝܘܡ ܠܐ ܒܝܠܗ ܩܘܕܡܐ، ܐܫܝܬܐ ܠܐ ܫܝܬܐ ܐܚܪܬܐ. ܐܝܟ ܐܢܫ̈ܐ ܕܡܬܘ̈ܬܐ، ܦܠܚܝ ܘܦܠܚܝܬ̈ܐ. ܐܝܟ ܐܢܫ̈ܐ ܕܡܬܘ̈ܬܐ، ܦܠܚܝ ܘܦܠܚܝܬ̈ܐ. ܟܫܝܪ̈ܐ ܓܘ ܐܘܪ̈ܚܬܐ، ܡܪܝܐ ܒܝܢ ܟܐ ܚܕܐ، ܡܪܝܐ ܒܝܢ ܟܐ ܚܕܐ. ܟܫܝܪ̈ܐ ܓܘ ܐܘܪ̈ܚܬܐ، ܡܪܝܐ ܒܝܢ ܟܐ ܚܕܐ، ܡܪܝܐ ܒܝܢ ܟܐ ܚܕܐ. ܐܚܢܢ ܐܢܫ̈ܐ ܕܡܬܘ̈ܬܐ. ܡܬܐ ܕܟܘܪܝ ܓܘܢܐ. ܢܦܝܠܬܐ ܝܠܗ ܡܬܐ ܕܟܘܪܝ ܓܘܢܐ ܥܠ ܓܪܒܝܐ ܕܗܘܦܪܟܝܐ ܕܕܗܘܟ، ܘܦܝܫܐ ܚܙܝܬܐ ܡܬܐ ܕܟܘܪܝ ܓܘܢܐ ܝܬܝܒܬܐ ܥܠ ܚܕܐ ܪܘܡܬܐ. ܘܒܐܗܐ ܡܬܐ ܚܙܝܬܐ ܝܠܗ ܘܩܝܬܐ ܝܠܗ ܒܝܗ ܡܢܝܢܐ ܡܢ ܓܕܫ̈ܐ، ܐܝܟ ܟܠ ܡܬܘܬ̈ܐ ܕܒܢܝ̈ ܥܡܢ. ܐܝܢܐ ܛܢܢܘܬܐ ܘܙܪܝܙܘܬܐ ܕܒܢܘܢ̈ܐ ܡܨܝܐ ܝܢܐ ܕܡܚܡܝ ܐܠܗ ܡܢ ܟܠ ܚܘܙܕܓܐ. ܐܗܘ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܒܫܢ̈ܐ 2005-2006 ܩܝܡܬܐ ܝܠܗ ܣܝܥܬܐ ܥܠܝܬܐ ܕܨܒܘܬܐ ܕܟܠܕܝ̈ܐ ܣܘܪ̈ܝܢܝܐ ܐܬܘܪ̈ܝܐ، ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܒܬܡܡܬܐ ܘܒܢܝܬܐ ܕ37 ܒܬܘܬ̈ܐ ܩܐ ܡܬܐ ܕܟܘܪܝ ܓܘܢܐ. ܘܒܫܢܬܐ ܕܩܐܡ 2007، ܐܡܝܢܐ ܝܠܗ ܦܘܠܚܢܐ ܕܒܢܝܬܐ ܕ20 ܒܬܘܬ̈ܐ ܐܚܪ̈ܢܐ، ܕܗܘܐ ܡܢܝܢܐ ܟܠܢܝܐ ܓܘ ܡܬܐ ܕܟܘܪܝ ܓܘܢܐ 57 ܒܬܘܬ̈ܐ. ܐܗܐ ܥܡ ܒܢܝܬܐ ܕܫܩܝܬܐ ܕܡܝ̈ܐ ܒܝܘܪܟܐ 2 ܟܝܠܘܡܬܪ̈ܐ. ܐܢܝ ܬܪܡܝܬܐ ܘܫܪܟܐ ܦܝܫܐ ܝܢܐ ܥܒܝܕܐ ܓܘ ܡܬܐ ܕܟܘܪܝ ܓܘܢܐ، ܐܢܝ ܕܒܢܘܢ̈ܐ ܐܝܬ ܗܘܐ ܠܗܘܢ ܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢ ܪܒܝ ܣܪܓܝܣ ܐܓܐܓܢ، ܗܘ ܕܡܘܩܪܒ ܠܗ ܩܬܝܗܝ ܐܝܕܐ ܕܥܕܪܢܬܐ ܕܗܝܟ ܦܪܨܘܦܐ ܝܢ ܚܕ ܫܘܬܐܣܐ ܠܐ ܝܗܘܐ ܥܒܝܕܐ ܩܬܝܗܝ ܐܝܟ ܕܐܢܝ ܬܪܡܝܬܐ. ܘܐܕܝܘܡ ܒܚܙܝܐ ܝܘܚ ܡܬܐ ܚܠܝܬܐ ܕܟܘܪܝ ܓܘܢܐ ܟܡܐ ܝܠܗ ܪܘܝܚܬܐ ܘܒܙܝܕܐ، ܘܒܢܘܢ̈ܐ ܚܕܝܐ ܘܦܨܝܚܐ ܒܐܢܝ ܬܪܡܝܬܐ ܬܩܝܦܐ. ܝܠܐ ܚܕܝܐ ܡܛܘܠܐ، ܢܕܝ ܙܡܪܐ ܡܟܠܟܘܠܐ. ܝܠܐ ܚܕܝܐ ܡܛܘܠܐ، ܢܕܝ ܙܡܪܐ ܡܟܠܟܘܠܐ. ܠܢܓ ܩܘܠܐ ܚܡܬܐ، ܫܘܪ ܩܕ ܒܪܘܠܐ، ܫܘܪ ܩܕ ܒܪܘܠܐ. ܠܢܓ ܩܘܠܐ ܚܡܬܐ، ܫܘܪ ܩܕ ܒܪܘܠܐ، ܫܘܪ ܩܕ ܒܪܘܠܐ. ܐܚܢܢ ܐܢܫ̈ܐ ܕܡܬܘܬ̈ܐ، ܚܕܝ ܟܠ ܥܕܢܬ̈ܐ. ܐܚܢܢ ܐܢܫ̈ܐ ܕܡܬܘܬ̈ܐ، ܚܕܝ ܟܠ ܥܕܢܬ̈ܐ. ܟܘܪܝ ܓܘܢܐ تقريبا، ܝܥܢܝ، ܐܢܐ ܬܡܢܝܢ ܢܘܩܙܐ ܙܘܕܐ 80 ܫܢ̈ܐ ܕܝܠܗ ܝܬܝܒܬܐ ܠܐܟܐ ܐܢܐ. ܘܡܗܝܪܚ ܪܒܐ ܓܗ̈ܐ، ܬܪܝ ܬܠܬܐ ܓܗ̈ܐ ܥܪܝܩܚ، مثلا 74 ܥܪܝܩܚ، ܡܘܣܝܩܐ ܣܪܣܝ ܘܕܝܪܐ ܘܡܬܢܝ ܪܒܐ ܡܢ ܡܘܩܕܐ ܣܠܝܒܐ ܘܒܬܢܝ ܟܠܗ ܕܐܦܪܐ، ܝܥܢܝ ܚܝܘܬܐ ܝܥܢܝ ܐܝܓܗ ܬܡܢܝܢ ܢܘܩܙܐ ܕܘܙܘܬܐ ܠܐ ܗܘܐ ܨܦܝܝ، ܟܠܗ ܒܬܐ ܕܐܦܪܐ ܟܝܚܐ ܚܘ ܒܝܗ. ܬܪܝ ܬܠܬܐ ܓܗ̈ܐ ܡܘܪܩܢܝ ܠܟܬܐ ܘجيش ܐܬܐ قصف ܘطيارة ܥܪܩܚ ܘܨܠܚ ܕܐܢܝ ܓܠܝܢ̈ܐ، ܕܐܢܝ ܓܠܝܢ̈ܐ ܬܘܬ ܚܕ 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 ܬܡܐ ܙܕܘܥܬܐ ܠܢܝ. ܘܫܟܪܚ ܝܐ ܐܠܗܐ ܐܝܡܢ ܕܪܚ ܚܝܬܐ ܠܐܟܐ ܘܗܘܐ ܐܬܐ ܟܬܐ ܡܥܪܩܝ ܗܘܐ ܠܢ. ܝܥܢܝ ܥܪܩܚ ܥܪܝܩܐ ܒܕܐܢܝ ܒܬܢܝ، ܒܬܝ ܟܠܗ ܩܝܣܐ، ܩܝܣܐ ܩܪܝܬܐ ܘܕܐܦܪܐ، ܐܝܐ ܗܘܐ ܠܢ. ܐܝܢܐ ܛܥܢܚ ܡܢܬܐ ܡܢ ܟܠܗ ܚܘ ܩܕܡܝܐ ܡܢ ܪܒܝ ܣܪܓܝܣ ܗܘܐ ܒܣܝܡܐ، ܡܢ ܬܓܪܝܫ، ܝܥܢܝ ܒܕ ܐܘܐ ܦܛܠܚ ܒܒܐ ܒܛܠܐ ܟܠܢ. ܝܥܢܝ ܕܠܐ ܬܦܘܬ ܟܪܣܛܝܢ ܕܝܠܗ ܠܐܟܐ ܓܘ، خاصة ܓܘ منطقة الشمال، ܕܠܐ ܬܦܘܬ ܕܝܠܗ ܒܢܝܐ ܐܢܐ ܒܬ̈ܐ، ܐܝܢܐ ܡܘܕܝ ܥܒܕܚ ܗܘܐ ܠܢ؟ ܒܠܐ ܐܢܐ ܚܕ ܒܓܢܝ ܬܡܢܝܢ ܢܘܩܙܐ، ܝܥܢܝ ܩܡܘ ܡܕܓ ܫܘ ܓܗܐ ܠܐ ܡܨܝܢ ܡܬܝܢ ܒܬܐ ܚܕܢܐ ܠܗ. ܝܥܢܝ ܐܕܘܙܘܬܐ، ܐܢܐ متقاعد، متقاعد ܡܘܕܝ ܫܩܠܢ ܐܢܐ؟ ܐܝܢܐ ܗܘܐ ܒܣܝܡܐ ܘܛܥܢܚ ܡܢܬܐ ܡܢ، ܘܗܘܐ، ܝܥܢܝ ܒܚܝܬ ܥܠ ܐܝܕܐ ܕܪܐ ܫܝܦܐ ܦܝܫܐ ܕܗܒܐ، ܛܥܢܚ ܡܢܬܐ ܡܢ ܕܝܕܗ. ܐܘܐ، ܝܥܢܝ ܐܘܐ ܫܡܐ ܘܐܘܐ ܐܝܩܪܐ ܘܐܘܐ ܐܝܐ ܐܢܫܘܬܐ ܕܒܝܕܥܝܐ ܛܠܐ ܟܠ ܚܕ ܐܢܫܐ، ܟܠ ܚܕ ܟܪܣܛܝܢܐ ܕܝܠܗ ܓܘ ܒܚܝܐ ܓܘ منطقة الشمال. وتقريبا ܝܥܢܝ ܩܘܪܒܐ ܕ60 ܒܬ̈ܐ ܗܘܐ ܒܣܝܡܐ ܡܘܬܒܢ ܠܗ ܕܝܗ ܗܠ ܕܝܗ. ܘܐܝ ܡܨܝܢ ܬܦܝܩܢ، ܚܘܢܝ ܦܪܢܣܘ ܗܘܐ ܒܣܝܡܐ ܛܥܢ ܡܢܬܐ ܡܢ ܕܝܕܗ، ܐܢܐ ܘܡܘܚܬܪ. ܡܪܐ ܠܗ ܚܘܢܝ ܐܘܣ ܟܡܐ ܕܒܥܝܬ ܐܢܐ ܡܬܝܢ ܠܗ ܚܘ ܒܬ̈ܐ. ܘܡܢܕܝ ܩܕܡܝܐ ܬܪܓܝ، ܝܥܢܝ ܐܚܢܝ ܒܛܥܝܐ ܚܕ ܡܢܬܐ ܡܢ ܕܝܕܗ ܩܕ ܟܠܢ ܦܝܫܚ ܠܚܕܕܐ. ܐܚܢܝ ܚܕ ܐܝܟ ܕܐܘܐ ܩܐܡ ܠܢ ܕܝܘܬ ܡܢ ܬܓܪܝܫ ܫܢ. ܘܗܘܐ ܛܥܢ ܡܢܬܐ ܡܢ ܟܠܗ ܚܘ ܕܝܬܘ ܒܚܕܪܐ ܓܘ ܡܬܘܬ̈ܐ ܕܐܢܐ ܕܝܢ، ܝܥܢܝ ܬܦܩܐ ܒܝܗ ܘܒܩܘܠܬ ܐܚܘܠܬܐ. ܘܪܒܐ ܡܢܢ ܥܘܡܪ̈ܢܐ ܠܝܬ ܗܘܐ ܠܢ، ܥܘܡܪ̈ܢܐ ܗܘܠܗ ܒܢܝܐ ܘܓܕܢ̈ܐ ܗܘܠܗ ܡܛܪܘܣܐ. ܘܐܢܫ̈ܐ ܐܢܐ ܫܡܥܝܢ ܗܘܐ ܒܣܝܡܐ ܛܥܢ ܡܢܬܐ ܡܢܗ. ܩܕ ܕܝܠܗ ܒܚܕܪܐ ܓܘ ܡܬܘܬ̈ܐ ܕܝܠܗ ܣܩܬ̈ܐ ܘܐܪܡܢܝܬ̈ܐ ܡܗܘܪܢ ܒܙܘܙ̈ܐ. ܐܘܐ ܚܪܘܢܐ ܝܠܗ ܥܒܕܐ. ܐܦ ܓܘ ܟܬܒܐ ܝܠܗ ܡܪܐ ܡܪܢ ܝܫܘܥ ܡܫܝܚܐ. ܡܪܐ ܝܠܗ، ܐܢܬ ܡܚܒ ܐܢ ܕܝܠܗ ܣܢܝܩܐ. ܡܚܒ ܐܢ ܕܝܠܗ، مثلا، ܠܐ ܡܨܝܢ̈ܐ، مثلا، ܣܘܝܬܐ. ܝܥܢܝ ܗܘܠܗ ܗܘܐ ܒܣܝܡܐ ܛܥܢ ܡܢܬܐ ܡܢܗ ܕܝܠܗ ܐܝܐ ܥܒܕܐ ܠܢ ܟܠܢܝ. ܘܐܚܢܝ ܪܒܐ ܫܟܪܚ ܠܗ. ܝܥܢܝ ܟܘܒܐ ܩܕ ܗܘܐ ܚܝܐ، ܚܝܐ ܐܢ ܫܐ ܐܠܗ ܗܘܐ 100 ܫܢ̈ܐ ܐܚܪ̈ܢܐ ܚܝܐ. ܐܚܪܢܐ ܒܬ̈ܐ ܒܢܝܐ ܝܠܗ ܠܢܝ. ܬܠܬܐ ܘܓܒ̈ܐ ܕܒܬ̈ܐ، ܝܥܢܝ ܬܪܝ ܘܓܒ̈ܐ ܒܢܝܐ ܝܠܗ، ܐܝܐ ܬܠܬܐ ܕܝܗ ܒܢܝܐ. ܗܘܐ 55 ܒܬ̈ܐ ܡܟܡܠܗ. ܕܒܢܝܐ ܝܠܗ ܬܠܬܐ ܠܢܝ. ܘܝܥܢܝ ܡܢ ܪܒܝ ܣܪܓܝܣ ܗܘܐ ܒܣܝܡܐ ܪܒܐ، ܕܩܝܡ ܠܗ ܒܐܘܐ واجب ܕܝܗ ܥܒܕܐ ܩܐ ܡܬܘܬ̈ܐ ܟܠܗ. ܕܠܐ ܬܦܘܬ. ܕܐܝܬ ܠܢ ܐܢܫ̈ܐ، ܝܥܢܝ، خاصة ظروف ܕܝܗ. ܐܢܫ̈ܐ ܡܕܝܢܬܐ ܕܝܢ ܟܠܗ ܥܪܝܩܐ ܡܝܐ ܙܘܠܡܐ ܕܝܗ ܗܘܝܐ ܬܡܐ. ܘܐܢܐ ܒܬ̈ܐ، مثلا، ܒܢܝܐ ܝܠܗ ܓܠܢܐ ܡܬܘ̈ܬܐ ܘܐܢܫ̈ܐ ܗܘܠܗ ܒܣܬܝܐ ܓܘܗ. ܐܢ ܐܢܐ ܒܬ̈ܐ ܠܐ ܗܘܐ ܐܢܫ̈ܐ ܪܒܐ ܡܪܙܠܝ ܗܘܘ. يمكن ܪܒܐ ܡܢܗ ܠܐ ܗܘܐ ܗܘܐ ܠܗ ܕܘܟܐ، ܠܐ ܐܢܐ ܗܘܠܗ ܦܠܛܐ، ܐܝܟ ܕܝܗ ܒܚܫܐ ܓܘ ܣܘܪܝܐ ܡܪܙܘܠܐ ܕܘܟܢ̈ܐ ܘܐܬܪ̈ܘܬܐ ܐܚܪ̈ܢܐ. ܘܡܪܝ ܚܘܝ ܒܬ̈ܐ ܒܢܐ ܠܗ ܐܠܢܝ، ܐܢܐ 55 ܒܬ̈ܐ، ܗܘܝܐ ܕܝܗܘܐ ܓܘ ܬܠܬܐ. ܘܗܘܠܗ ܫܩܝܬܐ ܓܘ ܛܠܝܒܐ ܐܢܐ ܫܩܝܬܐ ܩܕܡܝܬܐ. ܐܦ ܐܝ ܕܘ ܦܠܝܛܬܐ ܡܫܪܘܝܐ ܒܕܝܗ ܦܠܚܐ ܒܝܗ. ܘܛܠܝܒܐ ܐܢܐ ܩܐ ܕܐܝܐ ܡܬܐ ܚܕ ܩܩܐ ܥܕܬܐ ܓܝ. ܐܝ ܓܝ، ܝܥܢܝ، إن شاء الله ܩܘܪܒܐ ܕܥܕܢܐ ܒܬ ܦܠܛܐ. ܝܥܢܝ ܩܩܐ ܥܕܬܐ ܝܠܗ ܩܐ ܣܢܝܩܘܬܐ ܕܥܕܬܐ ܘܗܠ ܐܢܫ̈ܐ ܕܝܠܗ ܐܝܩܘܬܐ. ܘܐܢܫ̈ܐ ܕܡܬܐ ܪܒܐ ܚܙܝܐ ܝܠܗ، ܝܥܢܝ ܒܬ̈ܐ ܕܠܝܬ ܗܘܐ ܠܗ إمكانية ܐܢܫ̈ܐ ܐܝܟ ܕܚܨܬܢ ܐܝܐ ܡܬܐ ܕܝܕܢ. ܘܐܝܬ ܠܗ ܒܨܘܪܐ ܐܢܫ̈ܐ ܝܠܗ ܚܕ راتب، ܐܝܬ ܠܗ راتب، ܝܥܢܝ ܫܩܠܝ، ܐܚܪܢܐ ܟܠܗ ܒܛܝܠܐ ܝܠܗ. ܠܐ ܡܨܐ ܗܘܐ، ܝܥܢܝ، ܩܐ ܒܢܝܐ ܗܘܐ ܒܬ̈ܐ ܠܗ ܘܚܡܐ ܗܘܐ ܓܘܗ، ܘܒܚܝܠܐ ܕܐܠܗܐ ܟܠܗ ܡܬܘ̈ܬܐ، ܠܐ ܐܢܐ بالذات، ܝܥܢܝ، ܟܠ ܚܕ ܩܐ ܓܢܗ ܗܘܐ. ܐܝ ܡܬܐ ܕܝܠܗ، ܝܥܢܝ، ܐܝܩܐ ܒܝܗ ܘܐܢܫ̈ܐ ܕܠܝܬ ܠܗ